ໄໝສົງຄາ ດົງດັກໄໝສົງເຖິງກູ່ກໍກູ່ກົນຢູ່ຄາອໍ. ເມື່ອໃນເດືອນ 4 ລອງ 6 ຄ່ຳ ຕົກແມ່ນວັນພຸດ ວັນທີ 19 ວັນ ເດືອນທັນວາ ປີ 2025 ພົບທົບກັນທີ່ໃນຄັກຕອນຂ່າວງາວ. ວັນມື້ໃນກໍຂ້າເຮົາໄດ້ເອົາຂ່າວງາວຫຼາຍໆໂຫເສສືບຕ່າງປັນກວ່າແທ່ງຢູ່ໃນຄາອໍ. ວັນມື້ໃນໄດ້ກໍໄດ້ມີຂ່າວງາວຢູ່ຫຼາຍໆໂຫເໝືອນກັນຄາ. ອອນນັງສຸດໃນເຮົາຄາມາໂຕ້ຍຂ່າວງາວກ່ຽວກັບໂດຍລອງວ່າ ເວງລາຊຽວປັນຂວ້າງເປີດໂຮງຂາຍໂຕເປັນທາງການໃນຄາອໍ. ທີ່ເວງລາຊຽວ ເມືອງໃຕ້ປອດຫ້ອງ ອັນຊຶກເກົ້າກ້າງ MNDAA ເຂົາກຸມກຳໄວ້ນັ້ນ ປັນຂວ້າງການໂຮງຂາຍໂຕເປີດເປັນທາງການໃນ ໄດ້ຮູ້ຈອມຕີກົນພື້ນທີ່ເຂົາໜັງໃນຄາອໍ. ກົນໜຸ່ມເວງລາຊຽວກໍໜຶ່ງແຕ່ກໍລາດຕີສື່ຂ່າວວ່າ ລອງອັນວ່າທີ່ເວງລາຊຽວໃນຕິດປ້າຍຮ້ານຂາຍໂຕໄວ້ແຈ້ງໆແລງໆ ອັນວ່ານັ້ນໃຈຄາອໍ. ເຂົາປັນພື້ນທີ່ຂາຍໂຕມັນຂໍເໝືອນເມືອງໄທ ເປັນແຖວໂຮງຂາຍໂຕໃນນັ້ນຄາ ວ່າໜັງໃນ. ເຫຼືອນັ້ນກໍໂຮງຂາຍໂຕໃນມີນຳຫ້າ ອຳມີນຳຫ້າ ອັນວ່ານັ້ນແຕ່ອຳໄລຮູ້ຈອມ. ຝ່າຍເຈົ້າໜ້າທີ່ເຂົາກວດຈັດດ້ວຍຢາອັນປັນຂວ້າງໃຈຕື້ນັ້ນຢູ່ຕາສີໃນ ສືບລາດໜັງໃນ. ກົນພື້ນທີ່ລາຊຽວສືບລາດແທ່ງວ່າອຳຍອມຮັບໄລໜັງເກົ່າຄາ. ກ້ວຍກາແຄ້ນເສອັນລັກປືດອຳເຂົ້າຂວາງເຮເອົາເງິນໝອນເໝືອນເມື່ອປົນມານັ້ນຢູ່. ສັງຄົມກຳໄລປ້າໄປຢູ່ລີເຮເກັບຂອນປືດຜຸຍເປັນທາງການກວ່າກໍລີຢູ່ຄາ. ເປັນວັນເມືອງອັນເກີຢຳປຸກທ່າຜາສາວວ່າໃນເສດາກໍ ບໍ່ກຸມກຳໄລໂຮງຂາຍໂຕເຕັມໆທົນໆ ໜັງເມືອງໄທນັ້ນແຕ່ລີປັນຂວ້າງປືດ ອຳປັນຂວ້າງປືດອັນວ່ານັ້ນແຕ່ອີງເໜືອກາງໃຈກົນຕັ້ງນຳກ້ວຍຄາ ວ່າໜັງໃນ. ເຫຼືອນັ້ນໄລຫັນປ້ານາງສາວກົນຂາຍໂຕເຂົາແຈກປັນເຫວີໝາຍໂຟນເຈົ້າເກົ່າຈອມເຈີທີ່ເໜືອເສັ້ນທາງແລະ ໄມ່ເຈີວ່າລອງໃນເໝືອນເຕັກເຕັງໃຫ້ກົນໜຸ່ມເຂົາຈຽວແປດຫຼາຍງ່າຍ. ກົນພື້ນທີ່ໄດ້ກໍສືບລາດວ່າ ຂອນມັນໄດ້ກໍໄດ້ໄລ່ຕອກເງິນແຂຢວນເສຊວງປັນຄາອໍ. ກ່ຽວກັບການງານເສເຕເປິງກັນກວ່າເຕອຳເໝືອນກັນຄາ ໂຫປາກເລີກະຫືອັນວ່ານັ້ນ ມັນກໍເໝືອນຜັກເຢີນາງຂຽວອັນຂາຍຈອມຂ້າງທາງແລະ ເໝືອນໜັງແສງຂາຍເນື້ອປານັ້ນຄານະ ວ່າໜັງໃນ. ໄລຫັນແທ່ງວ່າການໂຮງຂາຍໂຕໃນເຮັດປ້າຍຫ້າງໃຫຍ່ໆ ໂປສຕາເສປືນເຜົາຕິດໄວ້ແຈ້ງໆແລງໆ ລອກກາດມັນໃນຂຶ້ນສ້າງຂຶ້ນສູງເຖິງດ້ານໃນແທ່ງກ່ອນໃນຄາ. ທີ່ອັນເປັນເວງແລ່ນລິນຕິດຈັບເໝືອນໜັງຕາຂີ້ເຫຼັກໝູເຈ ເຈົ້າໃນໄດ້ກໍອຳໄລຫັນປັນຂວ້າງປືດຜຸຍໂຮງຂາຍໂຕເປັນທາງການວ່າໃນເສດາກໍ ກ້ວຍກາເວງຕິດຈັບແລ່ນລິນກູຕິໄລຫັນມີໂຮງຂາຍໂຕຕັ້ງນຳຕັ້ງຫຼາຍໃນຄານໍ. ອັນໃນເປັນຂ່າວງາວກ່ຽວກັບໂດຍລອງວ່າ ເວງລາຊຽວປັນຂວ້າງປືດໂຮງຂາຍໂຕເປັນທາງການນັ້ນຄາອໍ. ເຫຼືອນັ້ນສືບດ້ວຍຂ່າວງາວດັ່ງເມືອງໃຕ້ປອດຈານໃນຄານໍ. ໝາກແຕກທີ່ຮິມແສງປ້ຳນ້ຳມັນຈັກເສັ້ນທາງອອກເວງບາງຫຼົງ ປະລິມານບາດເຈັບກໍໜຶ່ງ. ຍ້ອນເປີໝາກແຕກທີ່ເສັ້ນທາງອອກເວງບາງຫຼົງ ເຈເວງລອຍແຫຼມເມືອງໃຕ້ປອດຈານນັ້ນແຫຼະ ເຈົ້າໜ້າທີ່ປະລິກຊຶກມານອັນປະກວດລົດກາຕຸ້ມເຕີບາດເຈັບກໍໜຶ່ງ. ປົນມາໃນວັນທີ 16 ວັນ ເດືອນທັນວາ ປີ 2025 ຍາມຫົວຄ່ຳນັ້ນ ພວງເມືອປະລິກແຍເຂົາຕຶກປະກວດທັດຈະເຊລົດກາຢູ່ນັ້ນ ໝາກແຕກທີ່ຮິມຮ້ານນ້ຳມັນອັນມີຊື່ວ່າພາວະ ທີ່ເໜືອເສັ້ນທາງຈອກດ້ານປາງຫຼົງ ເຈເວງລອຍແຫຼມເສ ປະລິກຊຶກມານກໍໜຶ່ງເຕີຍາບາດເຈັບໄລຮູ້ໜັງໃນຄາອໍ. ຢູ່ທີ່ກົນພື້ນທີ່ປາງຫຼົງກໍໜຶ່ງແຕ່ກໍລາດວ່າ ທີ່ອັນແຍມານເຕີຈັບຈາກໝາກນັ້ນເປັນຮອຍເລືອດລົງໄວ້ຄາອໍ. ຍິນວ່າແຕ່ອຳຕາຍເຂົາສົ່ງກວ່າຢາໂຕຕົນຕີໄວ້. ຈາກໝາກນັ້ນເຕີຍາກາເຈົ້າແລ້ງກາເຂົາພອງໃນຄາອໍ. ເປັນໝາກລີມຸດອັນເນກເອົານັ້ນຄາວ່າ. ວາຍໝາກແຕກແລ້ວນັ້ນຊຶກມານເຂົາແຈດຈອມເໜືອຕັ້ງເຈົ້ານັ້ນຕັ້ງວັນຄາເຍົາວ່າໜັງໃນ. ເຫຼືອນັ້ນກໍອອງທີ່ອັນຍານໄກກັນຕັ້ງອອງທີ່ໝາກແຕກຕາ 100 ຫຼັກປາຍນັ້ນ ມີກິກຫຼານຊຶກປີດຸສິດປະໂອ PNO PNA ເສ ເສັ້ນທາງກາປາງຫຼົງຈອກດ້ານໃນກໍເປັນພື້ນທີ່ອັນຊຶກປີດຸສິດປະໂອ PNO ແລະດັ່ງຊຶກໃຕ້ SSPP SSA ຕົງໜຶ່ງຢູ່ເຊົາໄວ້ໃນຄາອໍ. ອັນໃນເປັນຂ່າວງາວກ່ຽວກັບໂດຍລອງວ່າ ໝາກແຕກທີ່ຮິມແສງປ້ຳນ້ຳມັນຈັກເສັ້ນທາງອອກເວງປາງຫຼົງ ປະລິມານບາດເຈັບກໍໜຶ່ງນັ້ນຄາ. ສືບດ້ວຍແທ່ງເງົາລາຍປາງຕຶກດັ່ງເມືອງຍາງເຜິກໃນຄາອໍ. ລຸ່ມເງົາງຸນຊຶກ KNU ຖືກເຮືອບິນໂດຣນຊຶກມານເຂົ້າຕຶກ. ທີ່ໃນວັນທີ 18 ວັນ ເດືອນທັນວາ ປີ 2025 ຍາມກາງໃນນັ້ນ ຊຶກມານເອົາເຮືອບິນໂດຣນສາມລຳເຂົ້າດຶກຢື້ລຸ່ມເງົາງົນຊຶກໂຮມຕຸມເຈົ້າຈາຢ່າງເຜິກ KNU ອັນມີທີ່ໃນເຈວຽງລາຍປ້ອຍ ເມືອງຢ່າງເຜິກ ໄດ້ຮູ້ໜັງໃນຄະອໍ. ເຮືອບິນໂດຣນສາມລຳໃນເຂົ້າມາດຶກຢື້ເສໝາກຕົກແຕກທີ່ຮິມເຮືອນຜູ້ນຳຊຶກຢ່າງເຜິກ ເຈົ້າຊຶກຫຼວງ ຈ ກໍນີ. ຢູ່ໃນແຫຼ່ງຂ່າວອັນຮູ້ຈ້ຳລອງໃນລາດທີ່ສື່ຂ່າວ RFA ໄພມານວ່າ ອຳຕຸ້ມເຕີກ້ວນບາດເຈັບໜັງເກົ່າ ກ້ວຍກາເຕີຍາເຮືອນໂຮງຫໍກຳພອງລູກກວາຍອິດອີ ວ່າໜັງໃນ. ສືບລາດວ່າອຳເຕີຍາກ້ວນໜັງເກົ່າຄະ ອັນຊຶກມານເຂົາເອົາໂດຣນເສມາຢື້ໃນ ປອກກຳໃນແດ່ກໍເປັນປອກກຳສາມເຍົາຄະອໍ. ຍ້ອນນັ້ນແລ ຍ້ອນເຮົາຄາຮ່າງຮຽນໄວ້ອຳຕຸ້ມເຕີກ້ວນ ໂດຣນສາມລຳໃນອຳມາເມື່ອຫຼຽວກັນຄະ 10 ມະນິດມາໜຶ່ງລຳເຮັດໃນຄະອໍ. ເຕີຍາໂຮງຫໍສອງຫຼັງລູ້ຊຸມອິດອອດຄະ ວ່າໜັງໃນ. ກ່ຽວກັບລອງເຈົ້າໃນເສຕາຮູ້ໂຫຍ່ອຍຢ້ຳນັ້ນ ສື່ຂ່າວ RFA ຕຶກກັບສືບຈູ້ຜູ້ຂັນປາກຕັບຊຶກຢ່າງເຜິກໄວ້ຢູ່. ເລື່ອງນັ້ນຜູ້ຂັນປາກຊຶກມານ ຈອມຫານ ຈອມເມັນທຸນ ແຕ່ກໍອຳຮັບຕອບສາຍໃນຄະ. ເມື່ອໜັງປົນມາໃນວັນທີ 31 ວັນ ເດືອນຈານວາຣີ ປີ 2024 ນັ້ນກໍ ຊຶກມານເຂົາໄດ້ເອົາເຮືອບິນໂດຣນມາປ່ອຍໝາກຕຶກຢື້ເງົາງົນຊຶກຢ່າງເຜິກໃນເໝືອນກັນໃນຄະອໍ. ອັນໃນເປັນຂ່າວງາວກ່ຽວກັບໂລຍລອງວ່າ ລຸ່ມເງົາງົນຊຶກຢ່າງເຜິກຖືກເຮືອບິນໂດຣນມານເຂົ້າຕຶກຢື້ນັ້ນຄະອໍ. ຍັງໄດ້ມີແທງຂ່າວງາວວຽງນ້ຳຈາງ ເມືອງໃຕ້ປອດຈານຄະອໍ. ລູກຊາຍປໍທຸບກໍເປັນປໍເຖິງຕາຍທີ່ວຽງນ້ຳຈາງ. ທີ່ໃນວັນທີ 17 ວັນ ເດືອນທັນວາ ປີ 2025 ຍາມກາງໃນເຊົ້າ 1 ໂມງເຄິ່ງ ລູກຊາຍປໍທຸບກໍເປັນປໍເຖິງຕາຍທີ່ວັດໝາຍ 6 ທີ່ໃນເຈວຽງນ້ຳຈາງ ຈຶ່ງໃຕ້ປອດຈານໃນຄະອໍ. ເມື່ອໜັງເມື່ອຕຽງຂຶ້ນຈ້າຍຍາມກາງໃນເຊົ້ານັ້ນ ໝອງ ພຽວມິນໂຈ ອາຍຸ 25 ປີ ຢອງຢາເສແລ ປໍທຸບກໍເປັນປໍມັນຈາຍ ອູຈັນດາທຸນ ອາຍຸ 63 ປີ ບາດເຈັບຮ້າວແຮງ ເຖິງທີ່ບໍ່ໄດ້ລູ້ຕາຍໃນຄະອໍ. ຄົນຈາຍຢູ່ວຽງນ້ຳຈາງລາດທີ່ສື່ຂ່າວຜູ້ດອຍຮອກວ່າ ໃນວັນທີ 17 ວັນ ເດືອນທັນວາ ປີ 2025 ຍາມກາງໃນເຊົ້າໝອກ 1 ໂມງໃນ ໝອງ ພຽວມິນໂຈ ໃນເປັນເຈົ້າມານຢູ່ວັດໝາຍ 6 ຢອງຢາເສແລ ຮ້ອງແສນສຽງຫຼັງ ຕຶບຖີບພາງແລ່ນອອກເຮືອນ. ແມ່ມັນຈື່ຕໍ່ຊານຊານເທ ຕົກໃຈເສແລ່ນກວ່າຈ້ອມກວ່າຫາລູກມັນອຳຫັນ. ເຜີເຂົ້າເຮືອນມາຄືນມາຫັນລູກມັນເອົາໄມ້ສາມເປລົງປໍປັນປໍມັນອາບເລືອດອາບຢາງຢູ່ໜ້າເຂັງພະລາເຂົານັ້ນ. ເຜີວ່າກົ້ນວານແລຈຸ້ມຈ່ອຍແຖມມາເອົາກວ່າໂຮງຢາ ກວ່າຕາຍແປດກາງຕາງອຳຕັນເຖິງໂຮງຢາຄະ ວ່າໜັງໃນຄະອໍ. ພອງເມື່ອຕໍ່ຊານຊານເທເຂົ້າມາທີ່ໃນເຮືອນເສ ຫັນຂາປໍລູກປໍກັນເຍົານັ້ນ ລູກຊາຍມັນຕົກໃຈເສແລ່ນອອກເຮືອນອັນເຕປາຍ. ກົ້ນວານອ່ອນກັນລຳຕີສົ່ງປັນປະລິກ. ຍາມຫຼຽວແດ່ກໍຖືກກຸມຂັງໂຕໄວ້ທີ່ໃນຫ້ອງຂັງທີ່ວຽງນ້ຳຈາງ ກົ້ນພື້ນທີ່ລາດໜັງໃນ. ໝອງ ພຽວມິນໂຈ ໃນອຳເຈີກົ້ນມີຕາງເປັນປ້າຍເຈີ ກົ້ນພື້ນທີ່ແດ່ກໍລາດວ່າ ຍ້ອນເບີຢອງຢາລູ້ຢາ ວ່າໜັງໃນ. ລອງໃນຜູ້ດອຍຮອກຂັດໃຈກັບສືບເຖິງແມ່ມັນຈາຍຢູ່ກໍອຳເປັນໄລລາດຕໍ່ໃນຄະອໍ. ຄົນຈາຍອາຍຸ 27 ປີ ຢູ່ວຽງນ້ຳຈາງລາດທີ່ຜູ້ດອຍຮອກວ່າ ທີ່ນ້ຳຈາງໃນຮ້ານ KTV ເຈົ້າໃນກໍເລິງນຳ. ຢາເມົາກຳກໍຫາຊື້ກິນງ່າຍ ອັນລູກຈາຍຂ້າແຫມປໍຕາຍໃນກໍມັນເປັນລອງຢອງຢາກ້ວຍ. ມີບັນຫາສັງຫຼົງລາງກໍເຍົາ ປໍເປັນກ້ວນຫຼີໆ ເຜີອຳຫັດເຮັດເປັນຕັນໃນຫຼໍ. ກ້ວນໜຸ່ມວັນເມື່ອໃນປໍຢອງຢາເມົາເຫຼົ້າເຍົາເຮັດຮອດຫຼົງກວ່າກູເມວ. ວຽງນ້ຳຈາງໃນຮ້ານກິນກຽວ KTV ເລິງນຳມາອ່ອນກັນເປີດ 24 ຊົ່ວໂມງ ໃນຄາວລາງ 2-3 ປີມີຈຳ 30 ຮ້ານ. ທີ່ວຽງນ້ຳຈາງໃນຢາເມົາກຳເລິງນຳ ຊື້ຂາຍກັນຄັນຖືກຄັນປໍ. ຢາມາໃນກູປອກແຊນຊື້ຂາຍ 1 ເມັດລະ 2000 ປຽນັ້ນ ຍາມຫຼຽວແດ່ກໍຊື້ຂາຍກັນ 300 ປຽກ້ວຍ. ກົ້ນກູເສັ້ນທານຊື້ກິນສູ່ຊ້ຳງ່າຍ ຊື້ໄລ່ກູຕີ. ກົ້ນກິນຢານຳຜູ້ລັກກົ້ນຈົນກໍເລິງນຳແຮງ ກົ້ນພື້ນທີ່ເຂົາລາດໜັງໃນຄະອໍ. ອັນໃນເປັນຂ່າວງາວກ່ຽວກັບໂລຍລອງວ່າ ລູກຈາຍປໍທຸບກໍເປັນປໍເຖິງຕາຍທີ່ວຽງນ້ຳຈາງ ເມືອງໃຕ້ປອດຈານນັ້ນຄະອໍ. ຂ່າວໂຮໃນແດ່ກໍໄລ່ອີງເອົາມາທີ່ຫ້ອງການຂ່າວຜູ້ດອຍຮອກໃນຄະ. ສືບດ້ວຍແທງຂ່າວລື່ນສຸດທີ່ໃນຄັກຕອນໃນຄະອໍ. ຊຶກ SSPP/SSA ລູດ້ານຈ່ອຍແຖມເງິນຕາປັງປ້ອຍປີກ້ອນເງິນອັນຈັດເຮັດເຍົາທີ່ວຽງຈອກແມ. ຜູ້ມີບຸນພອນ ຝ່າຍອຸບເບິງປາລິມາສູງຈຶງໃຕ້ ຕັບຊຶກຈຶງໃຕ້ SSPP/SSA ໄລ່ລູດ້ານຈ່ອຍແຖມເງິນຕາປັງປ້ອຍປີກ້ອນເງິນປະລິຍັດຕີຄອບເຕັມ 25 ປີ ທີ່ວຽງຈອກແມ ຈຶງໃຕ້ປອດຮອງນັ້ນໃນຄະອໍ. ເມື່ອໃນວັນທີ 16 ວັນ ເດືອນທັນວາ ປີ 2025 ຍາມ 2 ໂມງນັ້ນ ຜູ້ມີບຸນພອນຝ່າຍອຸບເບີງ SSPP SSA ໃນເຈວຽງໝາຍ 24 ເຈດອນໝາຍ 7 ນັ້ນ ຕາງໂຕເງົາງຸນປາຕີໝາຍສຸງຈຶງໃຕ້ ຕັບຊຶກຈຶງໃຕ້ເສ ໄລ່ຫຼູຕ້ານເງິນ 50 ແສນກາບ ຕາປາງປ້ອຍປີກ້ອນເງິນ ປາງຕອບຫຼີກປະລິຍັດຕິສັດທຳມະປາລະ ຄອບຖ້ວນ 25 ປີ ອັນຈັດເຮັດຍາວໂຕກວ່າ ທີ່ທົ່ງປຸງໂວ ເຈວຽງໝາຍ 24 ວຽງຈອກແມນັ້ນໃນຄະອໍ. ທີ່ໃນປາງປ້ອຍຕອບຫຼີກປະລິຍັດຕິສັດທຳມະປາລະແກ່ນເຈົ້າ ຄອບຖ້ວນ 25 ປີ ປີກ້ອນເງິນໃນໄລ່ຈັດເຮັດເມື່ອເດືອນເຟບຣວາຣີ ວັນທີ 23 ວັນ ຕໍ່ເຖິງວັນທີ 27 ວັນ ຄາວທັງ 5 ວັນປົນມາ. ກ່ຽວດ້ວຍເລື່ອງການປົກປ້ອງສາສະໜາໃນ ເອົາໂຕເອົາແຮງຈ່ອຍແຖມກໍດີ ເອົາເງິນຈ່ອຍແຖມກໍດີ ໜັງຄືການສາສະໜາປຸກທ່າເຮົາບໍ່ໄດ້ຂຶ້ນໃຫຍ່ເຮີເຮີງເປິງເສີນັ້ນ ຢູ່ທີ່ປາຕີໝາຍສຸງຈຶງໃຕ້ ຕັບຊຶກຈຶງໃຕ້ SSPP SSA ໄດ້ຂັດໃຈຈ່ອຍແຖມກວ່າ ການໜັງປອງເປັນໄລ່ນັ້ນຢູ່ໃນຄະອໍ. ອັນນີ້ເປັນຂ່າວງາວກ່ຽວກັບດ້ວຍເລື່ອງວ່າ ຊຶກ SSPP SSA ຫຼູຕ້ານຈ່ອຍແຖມເງິນຕາປາງປ້ອຍປີກ້ອນເງິນ ອັນຈັດເຮັດຍາວກວ່າທີ່ວຽງຈອກແມນັ້ນຄະອໍ. ຂ່າວເຮົາໃນກໍເປັນຂ່າວລື່ນສຸດທີ່ໃນຄັກຕອນໃນໃນຄະນໍ. ຂ່າວເຮົາຄາທີ່ໃນຄັກຕອນໃນໄດ້ມີໜັງໃນກ້ວຍຄະອໍ. ຍິນຊົມກູ່ກໍກູ່ກວນທີ່ເຂົ້າມາປັນແຮງທີ່ຊ່ອງຢູທູບ ແລະ ທັງແທງຢ່າໄປລືມເຕັກໄລເຕັກແຊປັນໃນຄະນໍ. ເຮົາຄາມີຂ່າວງາວອັນດີສົນໃຈ ແລະ ຂ່າວງາວຄຶດຕັນເຕມາຕັງເຖິງປັນກວ່າຢູ່ກູ່ມື້ກູ່ວັນຄະອໍ. ແລະ ທັງແທງວັນເໝີມາເຮົາຄາຈອງຮົບທົບກັນແທງຄະອໍ. ເໝີສົງດັງເສງຄະ.